ܫܠܡܐ ܥܠܝܟܘܢ ܝܠܘܦ̈ܢ ܚܒܝܒ̈ܐ. ܫܪܚܚ ܠܘܟܘܢ موضوع ܕܐܕܝܘܡ ܒܘܬ ܬܫܥܝܬܐ ܕܚܕܟܡܐ ܐܡܝܪ̈ܘܬܐ ܩܘܪ̈ܕܝܐ ܒܙܒܢܐ ܕܡܣܦܚܝܬܐ ܘܡܫܠܛܢܬܐ ܕܥܠܕܒܒ̈ܐ، ܕܐܢܝ ܦܝܫܠܗ ܡܘܕܟܪܐ ܡܢ ܓܒܐ ܕܐܘܚܕܢܘܬܐ ܥܘܬܡܢܝܬܐ ܘܐܘܚܕܢܘܬܐ ܨܦܘܝܬܐ ܘܣܦܚܝܬܝܗܝ ܥܠ ܦܢܝܬܐ ܡܫܚܠܦܐ ܡܢ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܒܗܝ ܡܬܚܐ ܓܠܐ ܠܗ ܚܕܟܡܐ ܐܡܝܪ̈ܘܬܐ ܐܢܢܩܝ̈ܐ ܡܫܡܗ̈ܐ ܓܘ ܬܫܥܝܬܐ ܕܩܘܪ̈ܕܝܐ. ܡܢ ܕܐܢܐ ܐܡܝܪ̈ܘܬܐ ܝܠܘܦ̈ܢ، ܐܝܬܠܢ ܐܟܐ ܐܡܝܪܘܬܐ ܕܐܪܕܠܢ، ܐܡܝܪܘܬܐ ܕܒܘܬܢ، ܘܐܡܝܪܘܬܐ ܕܒܗܕܝܢܢ، ܐܡܝܪܘܬܐ ܕܣܘܪܢ، ܐܡܝܪܘܬܐ ܕܒܒܢ. ܝܠܘܦ̈ܢ، ܟܠ ܚܕ ܡܢ ܕܐܢܐ ܐܡܝܪ̈ܘܬܐ ܐܝܬܠܗ ܐܢܢܩܝܘܬܐ، ܘܐܝܬܠܗ ܐܡܝܪ̈ܐ ܕܐܢܝ ܫܩܠ ܠܗ ܫܘܠܛܢܐ ܓܘ ܗܕܝ ܐܡܝܪܘܬܐ، ܘܐܝܬ ܚܕ، ܟܠ ܚܕ ܡܢ ܐܡܝܪܘܬܐ ܐܝܬܠܗ مثلا ܬܪܝ ܐܡܝܪ̈ܐ، ܐܝܬ ܚܕ ܟܡܐ ܒܘܫ ܙܘܕܐ ܡܢ ܕܝܗ، ܘܗܪ ܗܕܟ ܐܢܐ ܐܡܝܪ̈ܐ ܕܦܠܚ ܠܗ ܓܘ ܗܕܝ ܐܡܝܪܘܬܐ، ܐܝܬ ܗܘܐ ܚܕܟܡܐ ܡܢܝܗܝ ܡܨܝܢ̈ܐ ܗܘܘ ܩܐ ܚܡܝܬܐ ܕܐܗܐ ܫܘܦܐ ܡܢ ܫܩܠ ܠܗ ܫܘܠܛܢܐ ܓܘܝܗܝ ܐܢܐ ܐܡܝܪ̈ܐ ܡܫܡܗ̈ܐ. ܘܚܕܟܡܐ ܡܢܝܗܝ ܚܟܡ ܠܗܝ ܪܒܐ ܐܡܝܪ̈ܐ ܓܘ ܕܚܕ ܐܡܝܪܘܬܐ ܘܠܚܡܝܬܐ ܠܐܢܐ ܫܘܦܢ̈ܐ ܘܦܢܝܬܐ ܕܫܟܝܢ̈ܐ ܩܐ ܦܢܝܬܐ ܕܩܘܪ̈ܕܝܐ. ܘܗܪ ܗܕܟ ܐܝܐ ܬܫܥܝܬܐ ܝܠܗ ܐܢܢܩܝܬܐ ܩܐ ܥܡܐ ܩܘܪܕܝܐ. ܐܝܬܠܢ ܢܝܫܐ ܡܢ ܕܐܢܐ ܥܒܕܬܐ ܕܐܢܐ ܐܡܝܪ̈ܘܬܐ ܝܠܗ ܩܐ ܚܡܝܬܐ ܕܦܢܝܬܐ ܘܡܕܝܢܬܐ ܕܩܘܪ̈ܕܝܐ ܡܢ ܣܦܚܝܬܐ ܕܥܠܕܒܒ̈ܐ. ܚܕ ܡܢ ܕܐܢܐ ܐܡܝܪ̈ܘܬܐ ܝܠܘܦ̈ܢ، ܟܠܢ ܐܡܝܪ̈ܘܬܐ ܐܢܢܩܝ̈ܐ ܝܠܗ. ܟܠ ܚܕ ܡܢ ܕܝܗ ܐܝܬܠܗ ܪܒܐ شرح ܪܒܐ ܝܠܗ ܓܘ ܕܝܗ. ܐܚܬܘܢ ܡܨܝܬܘܢ ܡܢܕܝܢ̈ܐ ܕܠܐ ܦܝܫܝ ܡܘܕܟܪܐ ܐܠܝܟܘܢ، ܕܥܪܝܬܘܢ ܚܕܐ ܓܗܐ ܐܚܪܬܐ ܘܟܠܗ ܩܪܝܬܘܢ ܠܗ. ܟܠ ܓܪܓܐ ܐܝܬ ܓܘ ܕܝܗ ܫܘܐܠܐ ܘܟܠܗ ܐܢܢܩܝܬܐ ܝܠܗ. ܝܠܘܦ̈ܢ، ܐܝܬܠܢ ܐܡܝܪܘܬܐ ܩܕܡܝܬܐ ܦܝܫܠܗ ܡܘܕܟܪܬܐ ܐܠܝܟܘܢ ܝܠܗ ܐܡܝܪܘܬܐ ܕܐܪܕܠܢ. ܐܝ ܐܡܝܪܘܬܐ ܐܘܦ ܐܢ ܐܪܕܠܢܝ̈ܐ ܐܟܐ ܒܡܬܚܐ ܕܣܦܚܝܬܐ ܕܫܠܝܛܐ سليمان القانوني. ܐܝܡܢ ܕܗܘܐ ܐܝ ܐܡܝܪܘܬܐ ܕܐܪܕܠܢ، ܐܝܬ ܗܘܐ ܣܦܚܝܬܐ ܥܠ ܗܕܝ ܦܢܝܬܐ ܒܡܬܚܐ ܕܐܡܝܪܘܬܐ ܕܐܪܕܠܢ، ܘܝܗܘܐ ܣܦܚܝܬܐ ܕܫܠܝܛܐ سليمان القانوني، ܕܝܗܘܐ ܥܬܡܢܝܐ، ܗܘ ܕܢܟܪ ܠܗ ܐܢܐ ܒܢܕ̈ܐ ܘܩܘܠ̈ܐ ܕܩܡ ܝܗܒܠ ܗܘܐ ܠܗ ܩܐ ܩܘܪ̈ܕܝܐ ܒܬܪ 15 ܫܢ̈ܐ. ܗܪ ܗܕܟ ܣܩܕܬܐ ܕܩܘܪ̈ܕܝܐ ܘܡܐܟ ܕܐܡܪܚ ܫܠܝܛܐ ܕܝܗܝ ܡܢ ܦܘܕܐ ܕܬܪܘܝ ܐܘܚܕܢܘܬܐ، ܕܨܦܘܝ̈ܐ ܘܐܦ ܥܬܡܢܝ̈ܐ. ܐܟܐ ܒܥܕܢܐ ܕܐܝܬ ܗܘܐ ܐܝ ܐܡܝܪܘܬܐ ܕܐܪܕܠܢ، ܐܝܬ ܗܘܐ ܣܦܚܝܬܐ ܕܫܠܝܛܐ سليمان القانوني، ܘܗܝ ܥܠ ܦܢܝܬܐ ܒܫܢܬܐ ܕ1534. 1534، ܐܝܐ ܐܝܬ ܗܘܐ ܐܟܐ ܣܦܚܝܬܐ ܕܫܠܝܛܐ سليمان القانوني. ܝܠܘܦ̈ܐ، ܝܗܘܐ ܥܕܢܐ ܣܦܚܬܢ. ܐܬܐ ܠܗ ܫܘܐܠܐ، ܐܡܝܪܘܬܐ ܕܐܪܕܠܢ، ܐܝܡܢ ܕܗܘܐ ܗܘܐ ܠܗ ܐܝܐ ܐܡܝܪܘܬܐ، ܣܦܚܝܬܐ ܕܐܝܢܝ، ܡܐܟ ܕܐܡܪܚ، ܫܠܝܛܐ ܗܘܐ، ܕܐܡܪܝܬܘܢ سليمان القانوني. ܝܠܘܦ̈ܐ، ܐܟܐ ܡܘܚܘܝܐ ܝܠܗ ܒܡܫܡܥܬܐ ܠܐܘܚܕܢܘܬܐ ܥܘܬܡܢܝܬܐ، ܐܟܐ ܒܐܡܪܐ ܝܠܗ ܐܠܐ ܐܗܐ سياسة ܐܝܬ ܗܘܐ ܠܗ، ܡܘܥܒܕ ܠܗ ܕܚܙܝܐ ܐܡܝܪܘܬܐ ܕܐܪܕܠܢ ܐܝܟܢܘܬܐ ܣܝܣܝܬܐ ܫܠܝܬܐ، ܘܐܝܐ ܕܐܝܬܠܢ ܚܕܟܡܐ أسباب. ܝܥܢܝ ܚܙܐ ܠܗ ܚܕ سياسة ܫܠܝܬܐ ܥܕܢܐ ܕܐܝܬ ܗܘܐ ܐܡܝܪܘܬܐ ܕܐܪܕܠܢ. ܝܠܘܦ̈ܢ، ܐܟܐ ܐܝܬܠܢ ܬܪܝ ܢܘܩܙ̈ܐ. نقطة ܩܕܡܝܬܐ، ܩܡ ܚܙܐ ܠܗ ܐܟܐ ܐܡܝܪܘܬܐ ܕܐܪܕܠܢ ܐܝܟܢܝܘܬܐ ܣܝܣܝܬܐ، ܐܟܐ ܐܝܬܠܢ ܫܠܝܬܐ، ܘܕܪܐ ܠܢ نقطة ܩܕܡܝܬܐ ܝܠܗ ܫܘܦܐ ܕܐܡܝܪܘܬܐ. طبعا ܫܘܦܐ ܕܐܡܝܪܘܬܐ ܠܚܝܡܐ ܝܠܗ ܩܐ ܕܥܒܕܐ ܗܘܐ مداخلة ܐܘܚܕܢܘܬܐ ܥܘܬܡܢܝܬܐ ܘܣܦܚܝܬܐ ܐܠܗ ܕܝܗ ܘܓܪܒܝܬܐ ܥܠ ܗܕܝ ܐܡܝܪܘܬܐ. ܐܟܐ، ܡܐܟ ܕܝܘܚ ܒܐܡܪܐ، ܥܒܕ ܠܗ ܐܝ ܐܡܝܪܘܬܐ ܫܬܐܣܬܐ ܕܝܗ، طبعا ܝܠܗ ܥܠ ܬܚܘܒܐ ܥܡ ܐܘܚܕܢܘܬܐ ܕܐܝܪܢ ܘܐܦ ܐܠܗ ܕܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܐܝ ܐܡܝܪܘܬܐ ܢܦܝܠܬܐ ܝܗܘܐ ܒܝܢ ܕܐܢܐ ܬܪܝ ܬܚܘܒ̈ܐ، ܒܝܢ ܐܘܚܕܢܘܬܐ ܐܝܪܢܝܬܐ ܘܐܘܚܕܢܘܬܐ، ܡܐܟ ܕܡܨܚ ܐܡܪܚ، ܥܘܬܡܢܝܬܐ ܕܝܗܘܐ ܬܘܪܟܝܬܐ. ܝܥܢܝ ܥܠ ܡܚܘܣܪܬܐ ܗܘܐ ܒܝܢ ܬܪܝ ܦܢܝܬ̈ܐ، ܬܪܝ ܐܘܚܕܢܘܬ̈ܐ. ܘܐܘܐ ܟܘܬܫܐ ܐܡܝܢܝܐ ܝܗܘܐ ܩܐ ܕܡܨܝܐ ܗܘܐ ܐܘܚܕܢܘܬܐ ܥܘܬܡܢܝܬܐ ܕܥܒܕܐ ܗܘܐ، ܡܐܟ ܕܐܡܪܚ، ܦܪܣܐ ܗܘܐ ܫܠܝܛܘܬܐ ܕܝܗ ܥܠ ܗܕܝ ܐܡܝܪܘܬܐ. نقطة ܬܪܝ، ܐܟܐ ܐܝܬܠܢ ܢܣܝܢܐ ܘܚܘܦܛܐ ܕܐܡܝܪ̈ܐ، ܐܝ نقطة ܬܪܝ ܝܠܗ ܝܠܘܦ̈ܢ، ܡܐܫܪܘ ܠܗ ܕܐܪܕܢܠ ܢܛܪܬܐ ܕܫܠܝܛܘܬܐ ܐܟܐ ܒܝܬܐ. ܘܐܝܐ ܡܕܟܘܪܐ ܝܠܗ ܐܠܢ، ܘܐܗܐ ܐܡܝܪܘܬܐ ܐܝܬ ܗܘܐ ܠܗ ܚܕ، ܡܐܟ ܕܐܡܪܚ، ܫܘܦܐ ܘܡܪܚܩܬܐ ܡܢ، ܡܐܟ ܕܐܡܪܚ، ܡܥܒܕܢܘܬܐ ܕܫܠܝܛܘܬܐ، ܡܐܟ ܕܐܡܪܚ ܦܝܫܐ ܡܬܒܬܐ ܡܢ ܓܒܐ ܕܫܘܠܛܢܐ ܩܘܪܕܝܐ. ܦܐ ܐܢܐ ܬܪܝ نقاط ܝܠܘܦܢ، ܡܐܟ ܕܝܠܗ ܡܕܟܘܪܐ ܐܠܝܟܘܢ ܠܐܟܐ، ܐܢܐ نقاط مهمة ܝܠܗܝ، ܡܐܫܪܝܬܘܢ ܠܗ ܓܘ ܦܬܐ ܕ138. ܝܠܘܦܢ، ܐܟܐ ܐܝܬܠܢ ܫܘܐܠܐ ܘܦܠܛܐ ܕܐܗܐ ܣܒܒ̈ܐ، ܐܢܐ ܬܪܝ ܣܒܒ̈ܐ ܕܦܝܫ ܠܗ ܡܘܕܟܪܐ ܐܠܝܟܘܢ، ܐܟܐ ܡܕܟܘܪܐ ܝܠܗ ܓܠܚ ܠܗ ܐܡܝܪܘܬܐ ܕܐܪܕܠܢ ܠܡܬܚܐ ܕܓܝܣܐ ܪܒܐ ܐܟܐ ܒܝܕ ܥܘܬܡܢܝ̈ܐ ܘܐܝܪ̈ܢܝܐ. ܝܥܢܝ ܬܪܘܝܬܢܝ ܐܢܐ ܐܘܚܕܢܘ̈ܬܐ ܒܥܝ ܗܘܘ ܩܕ ܫܠܛܝ ܗܘܘ ܠܗ ܘܡܚܙܝ ܗܘܘ ܚܝܠܐ ܕܝܗܝ ܩܐ ܕܐܗܐ ܐܡܝܪܘܬܐ. ܐܟܐ ܐܝܬܠܢ ܬܪܘܝ ܐܢܐ ܣܘܦܢ̈ܐ، ܗܠ ܡܐܟ ܕܡܨܚ ܠܦܘܬ ܐܘܝܘܬܐ ܡܛܐ ܠܗ ܬܪܘܝܬܢܝ ܕܥܒܕܝ ܐܘܝܘܬܐ ܒܝܢ ܐܘܚܕܢܘܬܐ ܥܘܬܡܢܝܬܐ ܘܐܝܪܢܝܬܐ. ܝܥܢܝ ܐܢܐ ܬܪܝ ܐܘܚܕܢ̈ܐ ܥܒܕ ܠܗ ܚܕ ܐܘܝܘܬܐ ܒܘܬ ܐܡܝܪܘܬܐ ܕܐܪܕܠܢ. ܠܡܐ ܗܘܐ ܐܝܐ ܐܘܝܘܬܐ ܕܩܡ ܥܒܕܝ ܠܗ، ܝܥܢܝ ܡܐ ܝܠܗ ܫܡܐ ܕܝܗ ܦܝܫܐ ܝܕܝܥܐ، ܦܐ ܐܟܐ ܡܨܚ ܐܡܪܚ ܝܗܘܐ ܐܘܝܘܬܐ ܕܙܗܘ. ܐܘܝܘܬܐ ܕܙܗܘ. ܐܝ ܐܘܝܘܬܐ ܐܢܢܩܝܬܐ ܝܠܗ ܝܠܘܦܢ. ܐܢ ܐܬܐ ܠܢ ܫܘܐܠܐ ܐܡܪܢ، ܐܘܝܘܬܐ ܕܙܗܘ ܦܝܫܠܗ ܥܒܝܕܬܐ ܓܘ ܐܡܝܪܘܬܐ، ܘܒܝܗܒܠ ܠܘܟܘܢ ܐܢܐ ܫܘܐܠܐ ܠܐܟܐ اختيارات، مثلا ܒܝܗܒܠ ܠܘܟܘܢ ܓܘ ܕܐܝܢܝ ܡܢ ܕܐܢܐ ܐܡܝܪ̈ܘܬܐ ܦܝܫܠܗ ܥܒܝܕܬܐ ܐܝܐ ܐܡܝܪܘܬܐ ܕܙܗܘ، ܐܚܬܘܢ ܡܨܝܬܘܢ ܐܡܪܝܬܘܢ ܓܘ ܐܡܝܪܘܬܐ ܕܐܪܕܠܢ. ܐܝ ܐܡܝܪܘܬܐ ܕܙܗܘ، ܡܕܡ ܦܝܫܠܗ ܠܐܟܐ ܘܬܪܘܝܬܢܝ ܐܢܐ ܥܘܬܡܢܝ̈ܐ ܘܐܝܪ̈ܢܝܐ ܒܥܝ ܗܘܘ ܥܒܕܝ ܗܘܘ ܣܦܚܬܐ ܠܗܕܝ ܐܡܝܪܘܬܐ، ܦܐ ܐܟܐ ܡܨܚ ܐܡܪܚ، إذن ܐܝܐ ܐܘܝܘܬܐ ܕܙܗܘ ܦܝܫܠܗ ܡܬܘܓܒܪܬܐ ܥܒܝܕܬܐ ܒܝܢ ܕܐܢܐ ܬܪܝ ܐܘܚܕܢܘ̈ܬܐ ܚܝܠܢ̈ܐ. ܦܐ ܡܨܚ ܐܡܪܚ ܐܝ ܐܘܝܘܬܐ ܕܙܗܘ ܦܝܫܠܗ ܥܒܝܕܬܐ ܒܫܢܬܐ ܕ1639. ܒܫܢܬܐ 1639 ܝܠܘܦܢ، مهم ܝܠܗ ܐܟܐ ܐܝܬܠܢ فراغ. ܐܢ ܐܡܪܚ ܒܝܢ ܡܢܝ ܡܢܝ، ܕܐܡܪܝܬܘܢ ܒܝܢ ܐܝܪ̈ܢܝܐ ܘܒܝܢ ܥܘܬܡܢܝ̈ܐ ܐܟܐ، ܘܐܝܐ ܐܡܝܪܘܬܐ ܐܪܕܠܢܝܬܐ ܟܢ ܗܘܝܐ ܢܩܒܬܐ ܠܐܝܪܢ. ܦܘܪܡܐ ܠܘܟܘܢ ܝܠܘܦܢ ܣܒܒ ܐܝܐ ܩܪܘܒܬܐ ܝܗܘܐ ܐܠ ܐܘܚܕܢܘܬܐ ܕܐܝܪܢ. ܐܗܐ ܡܐܟ ܕܡܨܚ ܐܡܪܚ، ܐܝܐ ܐܡܝܪܘܬܐ ܝܠܘܦܢ، ܒܫܘܠܡܐ ܫܠܐ ܠܗ ܐܡܝܪܘܬܐ ܕܐܪܕܠܢܝܬܐ ܓܘ ܡܕܝܢܬܐ ܕܣܢܐ. طبعا ܐܡܝܪܘܬܐ، ܓܠܚ ܠܗ ܐܡܝܪܘܬܐ ܓܘ ܡܕܝܢܬܐ ܕܣܢܐ. ܐܟܐ ܝܗܘܐ ܓܘ ܡܕܝܢܬܐ ܕܣܢܐ. ܐܢ ܐܡܪܝ ܠܘܟܘܢ ܡܕܝܢܬܐ ܕܣܢܐ ܐܝܟܐ ܫܘܦܐ ܕܝܗ، ܐܝܟܐ ܝܠܗ، ܝܠܘܦܢ ܕܐܡܪܝܬܘܢ ܓܘ ܟܘܪܕܣܬܢ ܡܕܢܚܝܬܐ. ܓܘ ܟܘܪܕܣܬܢ ܡܕܢܚܝܬܐ. ܐܝܐ ܝܠܗ ܓܘ ܟܘܪܕܣܬܢ ܡܕܢܚܝܬܐ ܝܠܘܦܢ. ܘܟܢ ܐܟܐ ܡܛܘܐܠ ܠܗ ܐܗܐ ܐܡܝܪܘܬܐ ܝܠܘܦܢ ܒܡܬܚܐ ܫܠܝܐ، ܡܨܚ ܐܡܪܚ، ܘܚܕ ܓܪܐ ܐܢܢܩܝܐ ܒܬܫܥܝܬܐ ܕܟܘܪܕܣܬܢ ܡܢ ܓܒܐ ܕܡܐ ܡܢܕܝ. طبعا ܐܝܬ ܗܘܐ ܓܘ ܕܗܝ ܐܡܝܪܘܬܐ ܡܪܝܛܐ ܠܘܟܘܢ ܐܝܬ ܗܘܐ أمراء، ܝܥܢܝ ܡܐܟ ܕܐܡܪܚ، ܦܪܡܝ ܘܗܘܝ مثلا ܚܕܟܡܐ ܐܡܝܪ̈ܐ ܓܘܪ̈ܐ ܓܘ ܫܩܠܬܐ ܕܫܘܠܛܢܐ ܓܘ ܗܕܝ ܐܡܝܪܘܬܐ. ܦܐ ܐܟܐ ܡܛܐ ܠܗ ܐܝܐ ܐܡܝܪܘܬܐ ܝܠܘܦܢ ܐܠ ܓܒܐ ܥܘܡܪܢܝܐ، ܝܥܢܝ ܥܒܕ ܠܗ ܥܘܡܪܢܐ ܓܘ ܕܗܕܝ ܐܡܝܪܘܬܐ، ܘܐܦ ܐܟܐ ܡܢ ܓܒܐ ܕܡܪܕܘܬܐ، ܡܢ ܓܒܐ ܕثقافة، ܘܐܟܐ ܝܕܥܬܐ ܝܠܘܦܢ ܕܡܚܘܪ̈ܐ ܘܡܟܬܒܢ̈ܐ ܗܪ ܗܕܟ ܐܝܬ ܗܘܐ ܠܢ ܓܘ ܕܗܕܝ ܐܡܝܪܘܬܐ. ܐܟܐ ܐܝܬܠܢ ܝܠܘܦ̈ܐ ܡܢ ܡܫܡܗ̈ܐ ܕܐܡܝܪ̈ܐ ܕܗܕܝ ܐܡܝܪܘܬܐ، ܡܫܡܗ̈ܐ ܐܝܬܠܢ ܬܪܝ أمراء، ܬܪܘܝܬܢܝ ܝܗܘܘ ܡܨܝܢ̈ܐ ܩܐ ܚܡܝܬܐ ܕܗܕܝ ܐܡܝܪܘܬܐ، ܘܬܪܘܝܬܢܝ ܦܠܚ ܠܗ ܦܘܠܚܢ̈ܐ ܐܢܢܩܝ̈ܐ ܛܒ̈ܐ، ܘܡܢܝܗܝ ܝܠܗ ܗܠܘ-ܚܢ، ܡܢ ܕܐܢܐ ܐܡܝܪ̈ܐ، ܡܢ ܡܫܡܗ̈ܐ ܐܡܝܪ̈ܐ ܕܐܡܝܪܘܬܐ، ܩܨܕ ܠܘܟܘܢ ܕܐܪܕܠܢ، ܝܠܗ ܚܕ ܡܢܝܗܝ ܗܠܘ-ܚܢ ܒܫܢܬܐ ܟܡܐ ܫܩܠ ܠܗ ܠܐܡܝܪܘܬܐ ܝܠܘܦܢ، ܗܠܘ-ܚܢ، ܡܨܚ ܐܡܪܚ 1591، 1591، ܗܠ ܫܢܬܐ ܝܠܘܦܢ 1619، 1619. ܐܟܐ ܫܩܠ ܠܗ ܠܫܘܠܛܢܐ ܓܘ ܗܕܐ ܐܡܝܪܘܬܐ ܒܗܝ ܡܬܚܐ. ܘܚܢ ܐܚܡܕ ܚܢ ܐܦ ܗܘ ܐܝܬܠܢ ܚܢ ܐܚܡܕ ܚܢ. ܐܦ ܗܘ ܝܠܗ ܡܢ ܡܫܡܗ̈ܐ ܕܐܡܝܪ̈ܐ ܕܗܕܐ ܐܡܝܪܘܬܐ، ܕܐܡܝܪܝ ܛܠܘܟܘܢ ܝܨܦ ܠܗ ܒܝܬ ܦܘܠܚܢ̈ܐ ܐܢܢܩܝ̈ܐ. ܐܬܚ ܚܙܚ ܫܢܬܐ ܕܫܩܠܬܐ ܕܫܘܠܛܢܐ ܕܐܘܐ ܐܡܝܪܐ. 1619، ܝܥܢܝ ܡܢ ܕܐܝܐ ܫܢܬܐ ܕܦܪܩܐ ܝܠܗ ܫܘܠܛܢܐ ܕܗܠܘ ܚܢ، ܘܗܠ 1633 ܝܠܘܦܢ. ܐܟܐ ܝܠܗ ܫܩܠܬܐ ܫܘܠܛܢܐ ܕܚܢ ܐܚܡܕ ܚܢ، ܘܐܢܐ طبعا ܦܝܫܝ ܚܘܫܒܢܐ ܐܡܝܪܐ ܗܠܘ ܚܢ ܡܢ ܐܡܝܪ̈ܐ ܒܘܫ ܡܫܡܗ̈ܐ ܕܐܡܝܪܘܬܐ ܕܐܪܕܠܢ. ܬܪܘܬܢܝ ܐܢܐ ܫܩܠ ܠܗ ܫܘܠܛܢܐ ܓܘ ܕܗܕܐ ܐܡܝܪܘܬܐ، ܬܪܘܬܢܝ ܝܗܘܘ ܡܨܝܢ̈ܐ ܘܚܝܠܢ̈ܐ. ܒܣ ܡܢ ܕܐܢܐ ܬܪܝ، ܐܢ ܐܬܐ ܠܢ ܫܘܐܠܐ ܡܢ ܡܫܡܗ̈ܐ ܕܐܡܝܪ̈ܐ ܕܐܡܝܪܘܬܐ ܕܐܪܕܠܢ ܝܗܘܐ فراغ، ܒܝܗܒܠ ܠܘܟܘܢ اختيارات ܝܠܘܦܢ، ܐܚܬܘܢ ܒܬ ܐܡܪܝܬܘܢ ܗܠܘ ܚܢ ܗܘ ܝܗܘܐ ܒܘܫ، ܡܐܟ ܕܡܨܚ ܐܡܪܚ ܡܫܡܗܐ، ܣܒܒ ܐܝܬ ܗܘܐ ܠܗ ܦܘܠܚܢ̈ܐ ܒܘܫ ܐܢܢܩܝ̈ܐ ܘܪܒܐ ܓܘ ܕܗܕܐ ܐܡܝܪܘܬܐ. ܐܟܐ ܝܠܘܦܢ ܥܒܕ ܠܗܝ ܬܪܘܬܢܝ ܐܢܐ ܐܡܝܪ̈ܐ ܕܐܡܝܪܘܬܐ ܡܢ ܦܘܠܚܢ̈ܐ ܪܒܐ، ܡܬܚܐ ܕܡܫܠܛܢܬܐ ܥܠ، ܡܐܟ ܕܡܨܚ ܐܡܪܚ ܕܐܝܐ ܐܡܝܪܘܬܐ. ܐܟܐ ܥܒܕ ܠܗ ܐܡܝܪܐ ܩܕܡܝܐ ܗܠܘ ܚܢ ܡܕܝܢܬܐ ܕܙܠܡ ܐܪܫܟܝܬܐ ܕܫܘܠܛܢܐ. ܝܥܢܝ ܐܘܐ ܗܠܘ ܚܢ ܥܒܕ ܠܗ ܡܕܝܢܬܐ ܙܠܡ ܝܗܘܐ ܐܪܫܟܝܬܐ ܠܫܘܠܛܢܐ. ܘܐܟܐ ܚܢ ܐܚܡܕ ܚܢ ܥܒܕ ܠܗ ܡܕܝܢܬܐ ܣܢܐ ܐܪܫܟܝܬܐ ܠܫܘܠܛܢܐ. ܝܠܘܦܢ، ܐܟܐ ܐܢܐ ܬܪܝ ܐܡܝܪ̈ܐ ܕܦܝܫ ܠܗ ܡܘܕܟܪܐ ܐܠܝܟܘܢ، ܐܢܝ ܕܥܒܕ ܠܗܝ ܐܪܫܟܝܬܐ ܫܘܠܛܢܐ ܕܝܗܝ، ܟܠ ܚܕ ܡܢܝܗܝ ܐܝܬ ܠܗ ܚܕ ܫܘܦܐ ܡܓܘܒܝܐ ܩܕ ܗܘܐ، ܡܐܟ ܕܐܡܪܚ ܐܪܫܟܝܬܐ ܠܫܘܠܛܢܐ ܕܝܗ. ܦܐ ܐܟܐ ܐܢ ܐܬܐ ܠܗ ܫܘܐܠܐ ܐܠܢ ܝܠܘܦ̈ܐ، ܐܢ ܐܡܪܝ ܠܘܟܘܢ ܗܠܘ ܚܢ ܐܝܢܝ ܡܕܝܢܬܐ ܩܡ ܫܩܠ ܠܗ ܘܩܡ ܥܒܕ ܠܗ ܐܪܫܟܝܬܐ ܫܘܠܛܢܐ، ܒܬ ܐܡܪܝܬܘܢ ܡܕܝܢܬܐ ܕܙܠܡ. ܐܢ ܐܬܐ ܠܢ ܫܘܐܠܐ ܐܚܪܢܐ، ܚܢ ܐܚܡܕ ܚܢ ܐܬܐ ܠܗ ܡܫܡܗܐ ܕܐܡܝܪ̈ܐ ܕܐܡܝܪܘܬܐ ܕܐܪܕܠܢ، ܐܝܢܝ ܫܘܦܐ ܫܩܠ ܠܗ؟ ܒܬ ܐܡܪܝܬܘܢ ܫܘܦܐ ܡܕܝܢܬܐ ܕܣܢܐ. ܝܠܘܦܢ، ܗܪ ܗܕܟ ܒܠܟܐ ܕܐܬܐ ܠܘܟܘܢ ܫܘܐܠܐ ܕܐܡܪܝ ܠܘܟܘܢ ܗܠܘ ܚܢ ܝܠܗ ܡܢ ܡܫܡܗܐ ܕܐܡܝܪ̈ܐ ܕܐܡܝܪܘܬܐ، ܒܝܗܒܠ ܠܢ فراغات ܕܐܡܪܚ ܐܝܢܝ ܝܠܗ. ܗܪ ܗܕܟ مثلا ܒܠܟܐ ܐܬܐ ܠܗ ܚܢ ܐܚܡܕ ܚܢ، ܦܐ ܐܟܐ ܐܡܪ ܠܘܟܘܢ ܝܠܘܦܢ ܐܢܐ ܟܠܗ لازم ܩܪܝܬܘܢ ܠܗܝ ܐܢܐ ܐܡܝܪ̈ܘܬܐ، ܘܓܪܓܐ ܒܓܪܓܐ، ܠܐ ܒܣ ܐܢܐ ܐܡܝܪ̈ܘܬܐ، ܟܠܗ مواضيع ܕܝܢ ܡܢܕܝܢ̈ܐ ܠܐ ܦܝܫܝ ܡܘܕܟܪܐ، ܐܚܬܘܢ ܡܟܡܠܝܬܘܢ ܠܗܝ ܘܩܪܝܬܘܢ ܠܗܝ ܓܘ ܟܬܒܐ. ܝܠܘܦܐ، ܐܝܐ ܐܡܝܪܘܬܐ ܕܐܪܕܠܢ، ܡܢܕܝ مختصر ܡܓܘ ܕܝܗ ܩܡ ܐܡܪܚ ܠܗ ܐܠܘܟܘܢ. ܐܬܚ ܬܪܝ ܝܠܗ ܐܡܝܪܘܬܐ ܕܒܘܬܢ. ܝܠܘܦܢ، ܐܡܝܪܘܬܐ ܕܒܘܬܢ. ܐܬܚ ܚܙܚ ܡܐ ܝܠܗ ܐܢܢܩܝܘܬܐ ܕܗܕܐ ܐܡܝܪܘܬܐ. ܐܟܐ ܐܝܬܠܢ ܝܠܘܦܢ ܐܡܝܪܘܬܐ ܕܒܘܬܢ ܦܐܫ، ܐܟܐ ܕܐܡܪܚ ܚܫܝܒܐ ܐܡܝܪܐ عبد العزيز سليمان. ܝܠܗ ܡܫܬܐܣܢܐ عبد العزيز سليمان، ܝܠܗ ܡܫܬܐܣܢܐ ܫܪܝܪܐ ܕܗܕܐ ܐܡܝܪܘܬܐ. ܝܠܘܦܐ، ܐܡܝܪܐ عبد العزيز سليمان ܝܠܗ ܡܫܬܐܣܢܐ ܫܪܝܪܐ ܠܗܕܐ ܐܡܝܪܘܬܐ. ܐܬܚ ܚܙܚ ܡܫܬܐܣܢܐ ܝܗܘܐ ܓܘ ܦܠܓܐ ܬܪܝܢܐ ܕܪܐ 13. ܫܘܬܐܣ ܠܗ ܐܗܐ ܐܡܝܪܘܬܐ ܓܘ ܦܠܓܐ ܕܪܐ 13. ܩܡ ܫܬܐܣ ܠܗ ܐܝܐ ܐܡܝܪܘܬܐ ܕܝܗ ܝܠܘܦܐ. ܐܢ ܐܬܐ ܠܢ ܫܘܐܠܐ ܓܘ ܕܐܝܢܝ ܕܪܐ، ܒܬ ܐܡܪܝܬܘܢ ܓܘ ܦܠܓܐ ܕܪܐ ܕ13 ܝܠܘܦܢ. ܥܕܢܐ ܣܘܓܐ ܕܦܐܫ ܝܕܝܥܐ ܒܐܡܝܪܘܬܐ ܥܙܝܙܝܐ. ܝܥܢܝ ܐܝ ܐܡܝܪܘܬܐ ܦܝܫܠܗ ܝܕܥܬܐ ܒܫܡܐ ܥܙܝܙܝܐ. ܒܫܡܐ ܥܙܝܙܝܐ. ܐܟܐ ܐܢ ܐܬܐ ܠܢ ܫܘܐܠܐ ܒܡܐ ܦܝܫܠܗ ܝܕܥܬܐ ܫܡܐ ܕܐܡܝܪܘܬܐ ܕܒܘܬܢ، ܡܨܚ ܐܡܪܚ ܒܐܡܝܪܘܬܐ ܕܥܙܝܙܝܐ ܝܠܘܦܢ. ܘܗܪ ܗܕܟ ܐܟܐ ܐܝܬܠܢ، ܡܐܟ ܕܡܨܚ ܐܡܪܚ ܡܕܝܢܬܐ ܕܓܙܪܬܐ، ܦܝܫܠܗ ܐܦ ܐܝܐ ܚܕ ܫܡܐ ܐܚܪܢܐ ܕܝܠܗ ܓܙܪܬܐ ܒܪ ܥܘܡܪ. ܡܕܝܢܬܐ ܕܓܙܪܬܐ ܦܝܫܠܗ ܒܫܡܐ ܓܙܪܬܐ ܒܪ ܥܘܡܪ. ܝܠܘܦܢ، ܐܘܐ ܝܗܘܐ ܫܡܐ ܕܗܕܐ ܡܕܝܢܬܐ ܕܓܙܪܬܐ. ܐܟܐ ܝܠܘܦܢ ܝܗܘܐ ܩܢܛܪܘܢ ܕܐܡܝܪܘܬܐ. ܝܥܢܝ ܐܝܐ ܓܙܪܬܐ ܕܒܪ ܥܘܡܪ ܝܗܘܐ ܩܢܛܪܘܢ ܕܐܡܝܪܘܬܐ. ܝܗܘܐ ܩܢܛܪܘܢ ܕܐܡܝܪܘܬܐ. ܝܠܘܦܢ، ܐܟܐ ܡܕܟܘܪܐ ܝܠܗ ܐܠܢ ܡܫܬܐܣܢܐ ܫܪܝܪܐ ܓܘ ܕܐܢܝ ܕܪܐ ܘܐܝܢܝ ܝܗܘܐ ܩܢܛܪܘܢ ܕܗܕܐ ܐܡܝܪܘܬܐ. ܐܟܐ ܘܫܪܒܬܐ ܕܐܠܒܘܚܬܝ ܐܦܝܐ ܝܗܘܐ ܩܢܛܪܘܢܝܬܐ ܕܐܗܐ ܦܢܝܬܐ. ܘܫܪܒܬܐ ܐܠܒܘܚܬܝ ܝܗܘܐ ܩܢܛܪܘܢ ܕܗܕܐ ܐܡܝܪܘܬܐ. ܝܗܘܐ ܩܢܛܪܘܢ ܕܗܕܐ ܐܡܝܪܘܬܐ. ܝܥܢܝ ܐܝܬ ܗܘܐ ܚܕ ܫܪܒܬܐ قبيلة ܫܡܐ ܕܝܗ ܐܠܒܘܚܬܝ، ܕܝܗܘܐ ܚܕ ܩܢܛܪܘܢ ܕܐܗܐ ܦܢܝܬܐ. ܐܟܐ ܝܗܘܕ ܝܠܘܦܢ ܫܪܚ ܠܘܟܘܢ ܩܘܪܕܝܐ ܕܐܡܝܪܐ ܕܒܘܬܢ ܦܩܘܕܘܬܐ ܐܠܫܗ ܥܠܝ ܒܝܟ، ܚܕ ܡܐܟ ܕܐܡܪܚ ܓܪܐ ܓܘܪܐ ܓܘ ܫܡܛܐ ܕܓܝܣܐ ܨܦܘܝܐ. طبعا ܐܟܐ ܐܘܐ ܦܩܘܕܐ ܕܦܝܫ ܠܗ ܡܘܕܟܪܐ ܐܠܘܟܘܢ ܐܠܫܗ ܥܠܝ ܒܝܟ، ܐܢ ܐܬܐ ܠܢ ܫܘܐܠܐ، ܫܗ ܥܠܝ ܒܝܟ، ܐܘܐ ܝܗܘܐ ܚܕ ܦܩܘܕܐ ܕܐܡܝܪܐ ܕܒܘܬܢ ܦܩܘܕܘܬܐ. طبعا ܐܠܫܗ ܥܠܝ ܒܝܟ ܚܕ ܓܪܐ ܓܘܪܐ ܓܘ ܫܡܛܐ ܕܓܝܣܐ ܨܦܘܝܐ ܟܠܐ ܠܗ ܓܘ ܦܬܐ ܕܝܗܢ ܘܚܘܣܪ ܠܗ ܡܕܝܢܬܐ ܕܐܡܕ ܘܕܝܪܒܟܪ ܝܠܘܦܢ ܓܘ ܫܢܬܐ ܕ1515. ܕܝܪܒܟܪ ܘܐܡܕ، ܫܢܬܐ 1515. ܐܢ ܐܬܐ ܠܢ ܫܘܐܠܐ، ܡܚܘܣܪ ܠܗ ܡܕܝܢܬܐ ܕܝܪܒܟܪ ܘܐܡܕ ܫܢܬܐ ܕ1515. ܝܠܘܦܢ، ܐܘܐ ܫܗ ܥܠܝ ܒܝܟ ܝܗܘܐ ܚܕ ܦܪܨܘܦܐ، ܐܟܐ ܡܨܚ ܐܡܪܚ ܥܘܬܡܢܝܐ. ܐܘܐ طبعا ܐܬܝܐ ܝܠܗ ܡܢ ܓܒܐ ܕܥܘܬܡܢܝ̈ܐ، ܘܝܗܘܐ ܚܕ ܦܩܘܕܐ ܩܕ ܐܘܐ ܡܨܐ ܗܘܐ ܡܣܬܬ ܗܘܐ ܐܠ ܕܗܕܐ ܐܡܝܪܘܬܐ، ܘܐܟܐ ܡܚܘܣܪ ܠܗ ܐܠ ܕܡܕܝܢܬܐ ܕܐܡܕ ܘܕܝܪܒܟܪ ܒܫܢܬܐ ܕ1515. ܝܠܘܦܢ، ܐܟܐ ܚܝܠܐ ܐܡܝܪܘܬܐ ܕܒܘܬܢ ܓܘ ܫܘܪܝܐ ܕܕܪܐ ܕ17 ܝܠܘܦܢ ܒܙܒܢܐ ܕܡܬܚܐ ܡܐܟ ܕܐܡܪܚ ܡܢ ܫܢ̈ܐ. ܐܟܐ ܦܪܝܣܬܐ ܝܗܘܐ ܫܠܝܘܬܐ ܘܫܝܢܐ ܓܘ ܗܕܐ ܐܡܝܪܘܬܐ، ܘܐܝܬ ܗܘܐ ܐܦ ܗܕܟ ܟܐܢܘܬܐ، ܘܐܟܐ ܡܢܬܝܬܐ ܘܡܪܡܬܐ ܕܫܘܝܐ ܕܚܝܘܬܐ ܕܐܢܫ̈ܐ ܝܠܘܦܢ، ܘܒܢܝܬܐ ܕܒܢܝܢܐ، ܘܒܢܐ ܠܗ ܪܒܐ ܡܢ ܩܨܪ̈ܐ ܘܡܢ ܕܐܢܐ، ܘܗܪ ܗܕܟ ܒܢܝܬܐ ܕܡܕܪܫܝܬܐ. طبعا ܐܢܐ ܟܠܗ ܦܘܠܚܢ̈ܐ ܕܦܝܫ ܠܗ ܦܠܝܚܐ ܓܘ ܡܐܟ ܕܐܡܪܚ ܐܡܝܪܘܬܐ ܕܒܘܬܢ ܝܠܘܦܢ. ܡܢ ܐܢܢܩܝܐ ܕܡܕܪܫܝܬܐ ܕܦܝܫ ܠܗ ܒܢܝܐ ܓܘ ܐܡܝܪܘܬܐ ܕܒܘܬܢ، ܘܡܢ ܐܢܢܩܝܐ ܕܡܕܪܫܝܬܐ ܦܝܫ ܠܗ ܒܢܝܐ ܓܘ ܐܡܝܪܘܬܐ ܕܒܘܬܢ ܝܠܗ، فراغ، ܐܬܐ ܠܘܟܘܢ ܫܘܐܠܐ، ܡܐ ܒܬ ܐܡܪܚ ܝܠܘܦܢ؟ ܝܠܗ ܡܕܪܫܬܐ ܣܡܘܩܬܐ. ܝܠܘܦܢ، ܐܢ ܐܬܐ ܠܗ ܐܘܐ ܫܘܐܠܐ، ܬܐܡܪܝ ܠܘܟܘܢ ܡܕܪܫܬܐ ܣܡܘܩܬܐ ܦܝܫ ܠܗ ܒܢܝܬܐ ܓܘ ܐܡܝܪܘܬܐ ܕفراغ، ܬܐܡܪܝܬܘܢ ܐܡܝܪܘܬܐ ܕܒܘܬܢ. ܝܠܘܦܢ، ܐܢܐ ܝܠܗ ܡܢ ܐܢܢܩܝܐ ܕܦܘܠܚܢ̈ܐ ܕܦܠܚ ܠܗܝ ܐܡܝܪ̈ܐ ܓܘ ܗܕܐ ܐܡܝܪܘܬܐ. ܝܠܘܦܢ، ܐܝܐ ܐܡܝܪܘܬܐ ܕܒܘܬܢ ܦܪܩܐ ܝܠܗ. ܐܝܬܠܢ ܐܡܝܪܘܬܐ ܬܠܬܐ، ܐܡܝܪܘܬܐ ܕܒܕܝܢܢ، ܐܝܬܠܢ ܒܗܕܝܢܢ. ܐܬܚ ܫܩܠܚ ܐܝܐ ܐܡܝܪܘܬܐ. ܐܝܐ ܐܡܝܪܘܬܐ ܝܠܘܦܢ، ܐܡܝܪܘܬܐ ܕܒܘܬܢ، ܦܚܠܬܐ، ܐܡܝܪܘܬܐ ܕܒܗܕܝܢܢ. طبعا ܐܝܐ ܐܡܝܪܘܬܐ ܝܠܘܦܢ، ܐܬܚ ܚܙܚ ܐܝܟܐ ܡܫܬܐܣ ܠܗ ܐܝܐ ܐܡܝܪܘܬܐ ܐܦܝܐ ܘܡܐ ܝܠܗ ܐܢܢܩܝܘܬܐ ܕܝܗ ܡܐܟ ܕܐܗܐ ܐܚܪܢܐ ܐܡܝܪ̈ܘܬܐ. ܐܝܬܠܢ ܫܘܬܐܣ ܠܗ ܝܠܘܦܢ ܐܗܐ ܐܡܝܪܘܬܐ ܓܘ ܒܝܪܬܐ ܕܥܡܕܝܐ. ܐܢ ܐܬܐ ܠܗ ܫܘܐܠܐ ܐܝܟܐ ܡܫܬܐܣ ܠܗ ܐܡܝܪܘܬܐ ܕܒܗܕܝܢܢ، ܬܐܡܪܝܬܘܢ ܫܘܬܐܣ ܠܗ ܓܘ ܒܝܪܬܐ ܕܥܡܕܝܐ. ܐܢ ܐܬܐ ܠܢ ܫܘܐܠܐ ܐܝܟܐ ܡܫܘܬܐܣ ܠܗ ܝܠܘܦܢ، ܟܬܒܝܬܘܢ ܚܕ خط ܚܘܬ ܒܝܪܬܐ ܕܥܡܕܝܐ، ܦܠܓܐ ܕܕܪܐ ܬܪܝܢܐ، ܦܠܓܐ ܕܪܐ ܬܪܝܢܐ ܡܢ، ܐܟܐ ܐܝܬܠܢ ܝܠܘܦܢ ܦܠܓܐ ܕܕܪܐ ܬܪܝܢܐ ܡܢ ܕܪܐ 13، ܡܢ ܕܪܐ 13. ܐܦ ܐܟܐ ܟܬܒܝܬܘܢ ܚܕ ܣܦܝܩܐ ܚܘܬ ܕܝܗ، ܐܢܢܩܝܬܐ ܝܠܗ. ܬܟܠܐ ܐܗܐ ܐܡܝܪܘܬܐ ܥܠ ܡܐ؟ ܐܢ ܐܬܐ ܠܢ ܫܘܐܠܐ، ܥܠ ܡܐ ܟܐ ܬܟܠܐ ܐܡܝܪܘܬܐ ܝܠܘܦ̈ܐ ܒܗܕܝܢܢ؟ ܥܠ ܡܐ ܟܐ ܬܟܠܐ ܝܠܘܦܢ ܐܡܝܪܘܬܐ ܕܒܗܕܝܢܢ؟ ܡܐܫܪܘ ܠܗ ܟܣܠܝܟܘܢ، ܥܠ ܚܨܝܢܘܬܐ ܕܡܕܝܢܬܐ. ܝܠܘܦ̈ܐ، ܥܠ ܚܨܝܢܘܬܐ ܕܡܕܝܢܬܐ، ܝܥܢܝ حصانة المدينة. ܥܠ ܚܨܝܢܘܬܐ ܕܡܕܝܢܬܐ. ܝܠܘܦ̈ܐ، ܬܟܠܐ ܥܠ ܚܨܝܢܘܬܐ ܕܡܕܝܢܬܐ، ܘܐܝܐ طبعا ܝܠܗ، ܡܨܚ ܐܡܪܚ، ܡܨܐ ܠܗ ܐܡܝܪܐ ܕܒܗܕܝܢܢ ܡܢ ܡܣܬܪܢܘܬܐ، ܡܐܟ ܕܡܨܚ ܐܡܪܚ ܥܠ ܟܝܢܐ ܕܐܡܝܪܐ ܕܐܝܬ ܓܘ ܗܕܐ ܐܡܝܪܘܬܐ، ܝܥܢܝ ܥܒܕ ܠܗ حصانة ܓܘ ܕܗܕܐ ܐܡܝܪܘܬܐ. ܘܡܢ ܡܫܡܗ̈ܐ ܕܐܡܝܪܐ ܕܐܡܝܪܘܬܐ ܝܠܘܦܢ ܕܒܗܕܝܢܢ ܝܠܗ حسن بن سيف الدين. ܘܡܢ ܡܫܡܗ̈ܐ ܕܐܡܝܪܐ ܕܒܗܕܝܢܢ ܝܠܗ فراغ. ܕܐܬܐ ܠܘܟܘܢ ܫܘܐܠܐ ܝܠܘܦ̈ܐ، ܡܢܝ ܝܠܗ ܡܫܡܗܐ ܕܐܡܝܪܐ ܕܗܕܐ ܐܡܝܪܘܬܐ؟ ܒܬ ܐܡܪܝܬܘܢ حسن بن سيف الدين. بن سيف الدين. ܐܟܐ ܡܨܝܬܘܢ ܐܡܪܝܬܘܢ ܚܣܢ، حسن، نفس ܡܢܕܝ ܝܠܗ. بن سيف الدين ܝܠܘܦ̈ܐ. ܘܐܟܐ ܫܘܠܛܢ ܠܗ ܠܡܬܚܐ ܕ60 ܫܢ̈ܐ. ܫܘܠܛܢ ܠܗ ܠܡܬܚܐ، ܐܢ ܐܬܐ ܠܢ ܫܘܐܠܐ ܟܡܐ ܫܢ̈ܐ؟ ܒܬ ܐܡܪܚ 60 ܫܢ̈ܐ ܝܠܘܦܢ. ܫܘܠܛܢ ܠܗ ܠܡܬܚܐ ܕ60 ܫܢ̈ܐ. ܦܐ ܐܟܐ ܐܢ ܐܬܚ ܐܡܪܚ ܐܝܡܢ ܫܘܬܐܣ ܠܗ ܐܗܐ، ܒܬ ܐܡܪܚ ܓܘ ܐܡܝܪܘܬܐ ܓܘ ܒܝܪܬܐ ܕܥܡܕܝܐ. ܐܢ ܐܡܪܚ ܐܝܟܐ، ܒܬ ܐܡܪܚ ܓܘ ܦܠܓܐ ܕܕܪܐ ܬܪܝܢܐ ܡܢ ܕܪܐ 13. ܥܠ ܡܐ ܟܐ ܬܟܠܐ ܐܗܐ ܐܡܝܪܘܬܐ؟ ܒܬ ܐܡܪܚ ܬܟܠܐ ܥܠ ܚܨܝܢܘܬܐ ܕܡܕܝܢܬܐ. ܡܢ ܡܫܡܗ̈ܐ ܕܐܡܝܪܐ ܕܗܕܐ ܐܡܝܪܘܬܐ ܝܠܘܦܢ ܐܝܬܠܢ حسن بن سيف الدين. ܐܢ ܐܬܐ ܠܗ ܫܘܐܠܐ، ܐܘܐ ܐܡܝܪܐ ܟܡܐ ܫܢ̈ܐ ܚܟܡ ܠܗ؟ ܒܬ ܐܡܪܚ ܡܬܚܐ ܕ60 ܫܢ̈ܐ. ܦܐ 60 ܫܢ̈ܐ ܟܬܒܝܬܘܢ ܣܦܝܩܐ ܚܘܬܐ ܕܝܗ. ܐܟܐ ܡܨܚ ܐܡܪܚ ܝܠܘܦܢ ܓܠܚ ܠܗ ܦܢܝܬܐ ܕܐܡܝܪܘܬܐ ܕܒܗܕܝܢܢ ܣܦܚܝܬܐ ܪܒܐ ܡܢ، ܡܐܟ ܕܐܡܪܚ، قبل ܕܡܢܝ؟ ܐܟܐ ܡܢ ܓܝܣܐ ܕܐܘܚܕܢܘܬܐ، ܡܐܟ ܕܐܡܪܚ ܬܘܪܟܡܢܝܬܐ، ܘܝܠܗ ܐܩ ܩܘܝܢܠܘ. ܥܒܕ ܠܗ ܣܦܚܬܐ ܐܩ ܩܘܝܢܠܘ. ܝܠܘܦܢ ܐܟܐ ܝܠܗ ܐܢܐ ܬܘܪܟܡܢܝܐ. ܐܢܐ ܥܒܕ ܠܗ ܣܦܚܝܬܐ ܐܠܬ ܗܕܐ ܐܡܝܪܘܬܐ، ܘܟܠܐ ܠܗ طبعا ܐܝܐ ܐܡܝܪܘܬܐ ܕܒܗܕܝܢܢ ܕܪܩܘܒܠ ܕܐܢܐ ܣܦܚܝܬܐ، ܝܢ ܟܠܐ ܠܗ ܓܘ ܦܬܐ ܕܗܕܐ ܣܦܚܝܬܐ. ܘܐܢܐ ܣܦܚܝܬܐ ܕܐܩ ܩܘܝܢܠܘ ܝܠܘܦ̈ܐ ܦܝܫܝ ܡܫܘܡܗܐ ܒܚܕ ܫܡܐ ܐܚܪܢܐ، ܘܝܠܗ ܦܪܐ ܚܘܪܐ، ܝܐܡܪܝ ܗܘܘ ܠܗ ܦܪܐ ܚܘܪܐ. ܐܢܝ ܕܝܠܗ ܐܩ ܩܘܝܢܠܘ، ܦܪܐ ܚܘܪܐ، ܗܪ ܐܢܝ ܬܪܘܬܢܝ ܝܠܗ ܬܘܪܟܡܢܝܐ، ܥܒܕ ܠܗ ܣܦܚܝܬܐ ܠܗܕܐ ܐܡܝܪܘܬܐ. ܦܐ ܐܟܐ ܝܠܘܦܢ ܐܠܐ ܓܝܣܐ ܕܒܗܕܝܢܢ ܡܨܐ ܠܗ ܒܟܠ ܡܗܝܪܘܬܐ ܩܕ ܟܠܐ ܓܘ ܦܬܐ ܕܐܢܐ ܣܦܚܝܬܐ ܥܘܬܡܢܝܐ. ܦܘܪܡܐ ܠܘܟܘܢ ܝܠܘܦܢ ܡܢ ܕܐܡܪܚ ܐܢܐ ܝܠܗ ܬܘܪܟܡܢܝܐ، ܝܥܢܝ ܡܢ ܓܒܐ ܕܬܘܪܟܝܐ ܝܠܗ ܐܬܝ ܠܢ، ܝܥܢܝ ܝܠܗ ܐܢܝ ܥܘܬܡܢܝܐ. ܐܢ ܐܡܪܢ ܨܦܘܝܐ، ܝܥܢܝ ܐܢܝ ܝܠܗ ܐܝܪܢܝܐ. ܐܟܐ ܓܘ ܕܪܐ ܝܠܘܦܐ ܕܫܠܝܛܐ، ܐܟܐ ܚܘܣܝܢ ܒܝܟ، ܚܘܣܝܢ ܒܝܟ ܝܠܘܦܢ، ܒܡܬܚܐ ܕܕܪܐ ܕܚܘܣܝܢ ܒܝܟ، ܐܟܐ ܐܝܬܠܢ ܝܠܘܦܐ، ܦܩܕ ܠܗ ܐܡܝܪܐ ܕܒܗܕܝܢܢ ܒܫܢܬܐ ܕ1534. ܓܘ ܕܐܝܐ ܫܢܬܐ ܦܩܕ ܠܗ ܐܘܐ ܦܩܘܕܐ ܚܘܣܝܢ ܒܝܟ، ܘܚܙܚ ܐܘܐ ܡܐ ܥܒܕ ܠܗ ܠܐܟܐ ܐܡܝܪܘܬܐ ܕܒܗܕܝܢܢ، ܘܚܙܐ ܠܗ ܐܡܝܪܘܬܐ ܛܘܘܪܐ ܥܘܡܪܢܝܐ ܓܘ ܐܗܐ ܡܬܚܐ ܡܢ ܫܠܛܢܬܐ. ܐܟܐ ܒܬܪ ܗܕܟ، ܒܬܪ ܕܐܝܐ ܫܢܬܐ ܝܠܘܦܢ، ܐܟܐ ܓܘ، ܡܐܟ ܡܨܚ ܐܡܪܚ، ܡܬܚܐ ܕܫܠܝܛܐ ܚܘܣܝܢ ܒܫܢܬܐ، ܐܟܐ ܘܒܬܪ ܡܘܬܐ ܕܫܠܝܛܐ ܚܘܣܝܢ ܒܫܢܬܐ ܕ1573، 1573، ܒܬܪ ܐܟܐ ܡܝܬ ܠܗ ܐܗܐ ܫܠܝܛܐ. ܫܠܝܛܐ ܡܢܝ ܝܠܗ؟ ܐܘܐ. ܒܬܪ ܡܝܬ ܠܗ ܫܠܝܛܐ، ܐܟܐ ܒܫܢܬܐ ܕ1573 ܠܐ ܐܘܡܢ ܠܗ ܐܗܐ ܐܡܝܪܘܬܐ ܝܠܘܦܢ. ܛܡܐ ܠܐ ܐܘܡܢ ܠܗ ܐܗܐ ܐܡܝܪܘܬܐ؟ ܡܢ ܓܒܐ ܕܛܘܘܪܐ، ܒܣܒܒ، ܝܥܢܝ ܐܝܬܠܢ ܥܠܬܐ، ܓܕܫܬܐ ܟܘܬܫܐ ܓܘܝܐ ܕܐܡܝܪܘܬܐ، ܝܥܢܝ ܦܝܫܠܗ ܚܕ، ܡܐܟ ܕܐܡܪܚ، ܒܠܒܠܐ ܘܚܕ ܫܓܘܫܝܐ ܓܘ ܕܐܗܐ ܐܡܝܪܘܬܐ ܡܢ ܓܒܐ ܕܓܘܝܐ ܕܝܗ، ܝܥܢܝ ܠܐ ܡܢ ܓܒܐ ܕܒܪܝܐ ܕܐܡܝܪܘܬܐ. ܐܟܐ ܫܩܠ ܠܗ ܒܬܪ ܗܕܟ ܒܗܪܡ ܦܫܐ ܝܠܘܦܢ ܒܫܢܬܐ ܕ1768. 1768. ܘ8 ܐܘܐ ܒܗܪܡ ܦܫܐ. ܫܩܠ ܠܗ ܒܗܪܡ ܦܫܐ ܓܘ ܫܢܬܐ ܝܠܘܦܢ ܥܒܕܢ ܚܕ ܚܘܬܐ ܕܝܗ. ܒܗܪܡ ܦܫܐ ܠܫܘܠܛܢܐ ܡܨܚ ܐܡܪܚ ܓܘ ܫܢܬܐ ܕ1700، ܘܡܦܚܠܬܐ ܝܠܘܦܢ 1714 ܝܠܗ. 1714. ܐܢܐ ܫܢ̈ܐ ܪܒܐ ܝܠܗ ܡܚܠܘܛܐ ܠܢ، ܐܦ ܐܚܢܝ ܝܠܗ ܡܚܠܘܛܐ ܠܢ. ܫܩܠ ܠܗ ܒܗܪܡ ܦܫܐ ܒܫܢܬܐ ܕ1714 ܝܠܘܦܢ ܘܝܠܗ ܡܢ ܐܡܝܪ̈ܐ ܡܫܡܗ̈ܐ. ܐܟܐ، ܘܒܬܪ ܡܘܬܐ ܕܒܗܪܡ ܦܫܐ ܒܫܢܬܐ ܕ1768، 1768، ܐܝ ܩܡ ܟܬܒܚ ܗܘܐ ܠܗ ܥܕܢܐ ܐܝܐ ܝܠܗ ܡܘܬܐ ܒܗܪܡ ܦܫܐ. طبعا ܐܘܐ ܒܗܪܡ ܦܫܐ ܦܠܚ ܠܗ، ܥܒܕ ܠܗ ܦܘܠܚܢܐ ܐܢܢܩܝܐ ܓܘ ܕܐܡܝܪܘܬܐ ܒܐܝܐ ܫܢܬܐ، ܒܣ ܒܥܕܢܐ ܕܡܝܬ ܠܗ ܦܪܩܐ ܝܠܗ ܫܘܠܛܢܐ ܕܝܗ، ܝܠܘܦܢ ܠܐܟܐ، ܐܬܐ ܠܗ ܒܫܘܦܗ ܒܪܘܢܗ ܘܝܠܗ ܐܣܡܥܝܠ ܦܫܐ. ܒܬܪ ܕܐܘܐ ܒܗܪܡ ܦܫܐ ܡܢܝ ܐܬܐ ܠܗ؟ ܝܠܗ ܒܪܘܢܗ ܘܝܠܗ ܐܣܡܥܝܠ ܦܫܐ. ܐܘܐ ܐܬܐ ܠܗ ܫܩܠ ܠܗ ܫܘܠܛܢܐ ܡܢ ܒܬܪ ܒܒܐ ܕܝܗ، وطبعا ܘܦܪܣ ܠܗ ܐܡܝܪܘܬܐ ܕܟܘܬܫܐ ܡܨܚ ܐܡܪܚ ܓܘܝܐ ܓܘ ܗܕܐ ܐܡܝܪܘܬܐ، ܘܗܪ ܗܕܟ ܝܠܘܦܢ ܦܩܕ ܠܗ عبد الباقي ܦܫܐ ܒܫܢܬܐ ܕ1779 ܐܟܐ، ܚܕ ܢܣܝܢܐ ܘܡܦܩܕܬܐ ܕܓܝܣܐ ܠܨܦܚܬܐ ܕܐܡܝܪܘܬܐ ܕܒܒܢ. ܒܗܕܝܢܢ ܦܚܠܬܐ ܝܠܘܦܢ. ܐܟܐ ܐܢ ܐܬܐ ܠܘܟܘܢ ܫܘܐܠܐ ܡܢܝ ܦܩܕ ܠܗ، ܒܬ ܐܡܪܚ ܦܩܕ ܠܗ عبد الباقي ܦܫܐ ܒܫܢܬܐ ܕ1779 ܝܠܘܦܢ ܚܕ ܓܝܣܐ ܩܐ ܨܦܚܬܐ ܕܐܡܝܪܘܬܐ ܕܒܗܕܝܢܢ. ܐܟܐ ܦܪܩܐ ܝܠܗ ܐܝܐ ܐܡܝܪܘܬܐ ܝܠܘܦܢ ܘܐܬܚ ܚܙܚ ܠܐܟܐ ܐܝܬܠܢ ܐܡܝܪܘܬܐ ܐܚܪܬܐ ܘܝܠܗ ܐܡܝܪܘܬܐ ܕܣܘܪܢ. ܐܬܚ ܚܙܚ ܐܝ ܐܡܝܪܘܬܐ ܡܐ ܝܠܗ ܐܢܢܩܝܘܬܐ ܕܝܗ. ܝܠܘܦ̈ܐ، ܐܦ ܐܟܐ ܐܡܝܪܘܬܐ ܕܣܘܪܢ ܝܠܗ ܡܢ ܐܡܝܪ̈ܐ ܡܫܡܗ̈ܐ ܕܐܡܝܪ̈ܘܬܐ ܩܘܪ̈ܕܝܐ ܒܙܒܢܐ ܕܡܬܚܐ ܕܡܫܠܛܢܬܐ. ܘܐܝܐ ܐܡܝܪܘܬܐ ܝܠܘܦܢ ܫܘܬܐܣ ܠܗ ܓܘ ܦܢܝܬܐ ܕܦܠܓ. ܐܢ ܐܬܐ ܠܢ ܫܘܐܠܐ ܐܝܟܐ ܫܘܬܐܣ ܠܗ، ܒܬ ܐܡܪܚ ܫܘܬܐܣ ܠܗ ܓܘ ܡܕܝܢܬܐ ܕܦܠܓ. ܐܢ ܐܬܐ ܠܗ ܫܘܐܠܐ ܐܝܟܐ ܝܠܗ ܡܕܝܢܬܐ ܕܦܠܓ، ܒܬ ܐܡܪܚ ܓܘ ܫܘܦܐ ܕܪܘܢܕܘܙ. ܐܟܐ ܝܠܗ ܪܘܢܕܘܙ، ܟܬܒܝܬܘܢ ܝܠܘܦܢ ܦܪܚܘܬܐ ܕܝܗ، ܪܘܣܬܩܐ ܕܣܝܪܘܢ. ܪܘܣܬܩܐ ܕܣܝܪܘܢ. ܐܟܐ ܝܗܘܐ ܪܘܢܕܘܙ ܓܘ ܪܘܣܬܩܐ ܕܣܝܪܘܢ. ܦܐ ܐܟܐ ܐܝܐ ܐܡܝܪܘܬܐ ܫܘܬܐܣ ܠܗ ܓܘ ܗܕܐ ܦܢܝܬܐ. ܘܐܟܐ ܝܠܘܦܢ ܒܩܐܡ ܝܠܗ، ܡܐܟ ܕܡܨܚ ܐܡܪܚ، ܓܘ ܪܘܣܬܩܐ، ܝܥܢܝ ܕܐܕܝܘܡ ܝܠܗ ܪܘܣܬܩܐ ܕܣܝܪܘܢ. ܦܐ ܐܟܐ ܝܠܘܦܢ ܡܢ ܫܘܪܝܐ ܕܕܪܐ ܕ15، ܝܥܢܝ ܫܘܪܝܐ ܫܘܬܐܣ ܠܗ، ܫܘܪܝܐ ܕܪܐ ܕ15. ܐܝܐ ܫܘܬܐܣ ܠܗ ܓܘ ܗܕܐ ܕܪܐ ܝܠܘܦܢ ܥܠ ܐܝܕܐ ܕܐܡܝܪܐ ܥܝܣܐ ܒܪ ܟܘܠܘܣ ܒܝܟ. ܥܠ ܐܝܕܐ ܥܝܣܐ ܒܪ ܟܘܠܘܣ ܒܝܟ. ܫܘܬܐܣ ܠܗ ܥܠ ܐܝܕܐ ܕܐܘܐ ܐܡܝܪܐ ܝܠܘܦܢ. ܐܝܡܢ ܫܘܬܐܣ ܠܗ ܐܝ ܐܡܝܪܘܬܐ ܥܠ ܐܝܕܐ ܕܐܘܐ ܐܡܝܪܐ، ܦܐ ܐܟܐ ܩܘܪܕܝܐ ܝܗܘܐ ܠܐܟܐ، ܝܗܘܐ ܚܕ ܐܡܝܪܐ ܩܘܪܕܝܐ ܘܡܨܝܢܐ ܘܗܘܢܢܐ ܘܡܦܪܡܝܢܐ ܩܐ ܕܚܡܝܬܐ ܕܐܗܐ ܐܡܝܪܘܬܐ، ܘܗܪ ܗܕܟ ܕܡܨܐ ܐܘܐ ܡܢ ܡܬܚܐ ܕܦܪܣ ܫܠܝܛܘܬܐ ܕܝܗ ܥܠ ܗܕܐ ܦܢܝܬܐ. ܐܟܐ ܡܨܐ ܠܗ ܐܗܐ ܐܡܝܪܐ ܫܡܛܐ ܠܨܦܚܬܐ ܕܚܝܠܘ̈ܬܐ ܕܩܘܪܐ ܩܘܝܢ ܠܗܘܢ ܦܪܐ ܟܘܡܐ.